ຂອງເພິ່ນນັ້ນເຜົາມື້ນັ້ນລະເກັບດູກມື້ນັ້ນເລີຍ ໃນມື້ 7 ຄ່ຳນັ້ນ. ເພາະດູກເພິ່ນບໍ່ໄດ້ເອົາຟືນເອົາໄຟເຜົາຄືພວກໄທເຮົາ ບໍ່ໄດ້ມາເຄ່ຍຫາກະດູກ ບໍ່ຕ້ອງລໍໃຫ້ໄຟຂີ້ຖ່ານມັນດັບມອດໄປກ່ອນ. ຂອງເພິ່ນນັ້ນໄໝ້ສະເພາະຮາງ ສະເພາະຫີບເພິ່ນນັ້ນລະ ເປັນໄຟທາດ ຮຽກວ່າເຕໂຊທາດ ບໍ່ແມ່ນໄຟທຳມະດາ ລຸກວູບດຽວກັນ ກໍອາດຊິໄໝ້ ແລ້ວໄຟທາດທີ່ໄໝ້ນັ້ນກໍອາດຊິໄໝ້ທາງໄຟພ້ອມ. ແລ້ວກໍ ຫີບສົບເພິ່ນກໍເອົາໂລຫະເຮັດ ເອົາທອງເຫຼືອງ ເອົາສຳລິດເຮັດ ຕົ້ມນ້ຳມັນ ຜ້າຝ້າຍແປະກ່ອນ ແປະບາງໆ ໝົດອົງ ແລ້ວກໍຜ້າຂາວພັນ ລອບໜຶ່ງກໍແປະຝ້າຍ ຜ້າຂາວພັນ.